ବତି ଲାଲୁ ଜୁନା। ପଛେ ଲୋ ତୁତି ଲାଲୁ ଜୁନା ଲୋ। କହ ଦୂତୀ, କହ ଦୂତୀ। ସତେ କେ? ମକ୍ରଲୋ। ଆରେ କାହିଁକି ଆସିଲ ନିଶା ରାତି ଲୋ? କହ ଦୂତୀ, କହ ଦୂତୀ, କହ ଦୂତୀ, କହ ଦୂତୀ। ମକ୍ରଲୋ। ବାବା। ଆରେ କାହିଁକି ଆସିଲ କହ, କହିଲା ଯାଉ ସନ୍ଦେହ। ଆହା। ହେ କାହିଁକି ଆସିଲ କହ, କହିଲା ଯାଉ ସନ୍ଦେହ। ହେ ତମକୁ ଦେଖି ଥ କରୁଛେ ଛାତି ଲୋ। କହ ଦୂତୀ, କହ ଦୂତୀ, କହ ଦୂତୀ, କହ ଦୂତୀ। ଆର୍ ଗୁଟେ କାଁ ଜାଣିଛ? କାଣା ଲୋ? ଆରେ ବହୁତ ଦିନରୁ ସଖୀ ତୁମର ଆମର ଦେଖ ନାଇଁ। ହେ ବହୁତ ଦିନରୁ ସଖୀ ତୁମର ଆମର ଭେଟ ନାହିଁ। ଆରେ ମୂର୍ଖ ସୁରେଶର ଏ ବିନତି ଲୋ। କହ ଦୂତୀ, କହ ଦୂତୀ, ହେ କାହିଁକି ଆସିଲ ନିଶା ରାତି ଲୋ? ହେ କହ ଦୂତୀ, କହ ଦୂତୀ। ଯେ ମକ୍ରଲୋ। ବା, ତୁଇ କାଣା ସେ ଭାବୁଥିଲୁ? ଏ ମା, ଖୋଲା ଖୋଲି କରି ବେଲେ ମୁଇଁ କେତେବେଲେ ବୋଲୁଥିଲି ନା। ବୋଲେ ତୁଇ କପଡ଼ା ଖୋଲି ଦେମୁ ବୋଲୁଥିଲୁ? ହଁ। ସାରଥୀ ବାବା ଯେନ୍ ହେଇଯିବୁ। ସତେ ଲୋ। ହଁ। ଯେ ମକ୍ରଲୋ। ହ୍ୟାଲୋ। ଏ ମୁଇଁ କାଥି ଲାଗି ଆଇଛେଁ ଜାନିଛ? କାଥି ଲାଗି ଆଇଛ? ହେଁ? ଗୁଟେ କଥାଟେ କହେବା ଲାଗି ଆଇଛେଁ। ହେ ମାଇ, ନିଶା ରାତିରେ କାଁ କଥା କହେବା ଲାଗି ଆଇଛ ଲୋ? କହିଦେ, କହିଦେ, କହିଦେ। ହେ ମତେ ପଠେଇ ଅଛନ୍ ସତେ ତୁମର ଭଣଜା ଲୋ ସେ ବେଣୁପାଣି। ଛାଡ଼, ଛାଡ଼, ଛାଡ଼। ହେ ତତେ ଦେଖଲା ଦିନୁ ପାଗଲ କରିଛେ ତୋ ଚାଖି ଚାହାନି। କାଁ ବୋଲୁଛ? ହଁ, ହଁ। କିଏ ଜାନିଛ? କିଏ ଲୋ? ମାମୁଁ, କିଏ ସେଟା ଜାନିଛ? ହଇଲୋ, ମତେ ପଠେଇ ଅଛନ୍ ସତେ ତୁମର ଭଣଜା ଲୋ ସେ ବେଣୁପାଣି। ହେ ତତେ ଦେଖଲା ବେଲୁ ପାଗଲ କରିଛେ ତୋର ଚାଖି ଚାହାନି। ଏରେ! ଆର୍ ଲଗେଇଛ କାଏଁ ମୋହନି ମକର ନେଇ ପାରୁଛେ ଗା ଜାନି। ଛାଡ଼, ଛାଡ଼। ହେ ରାତି ସାରା ବାବୁ ମୋରେ ହୁରଗୁନି ଲୋ, ମୋରେ ହୁରଗୁନି। ଏ ଘିଚି କରି ଦେ, ଛାଡ଼ି ଦେ। ହେ ତତେ ଦେଖଲା ବେଲୁ ପାଗଲ କରିଛେ ତୋର ଚାଖି ଚାହାନି। ଏରେ ବାବା। ମାମୁଁ ଗୋ, ହେ ମତେ ପଠେଇ ଅଛନ୍ ସତେ ତୁମର ଭଣଜା ଲୋ ସେ ବେଣୁପାଣି। ହେ ତତେ ଦେଖଲା ବେଲୁ ପାଗଲ କରିଛେ ତୋର ଚାଖି ଚାହାନି। ହେ ତତେ ଲଗେଇ ଅଛେ ସତେ କାଏଁ ମୋହନି ଲୋ ଚାଖି ଚାହାନି। ତତେ ଦେଖଲା ବେଲୁ ପାଗଲ କରିଛେ ତୋର ଚାଖି ଚାହାନି। ଏ ଲଗାଲୋ କାଏଁ ମୋହନି ମକର ନେଇ ପାରୁଛେ ଗା ଜାନି। ଲଗା କହିଛନ୍ ଜାନିଛ? କାଁ ବୋଲି କହିଛନ୍? କହିଲେ ବିଶ୍ୱାସ କରବ ତ? କହିଲେ ତ ବିଶ୍ୱାସ କରମି ଲୋ। ହଁ? ହଁ। ମା, ମୁଁ କହିଦଉଁ ଗୋ। ଏ ମା, କହିଦେ। ସତେ। ଏ ମା ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା ଏ କହିବି ମୁଇଁ। କାଁ ଗୁପତ କଥା କହବ ଲୋ? ଏ ମା, ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମର ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭମ୍ବର। ବଡ଼ ଭାଇ ଥାଇ କାଁ କଥା କହୁଛ ଇଟା? ଦୁଇ ଭାଇ ଥାଇ। ସପା କୁଟା ନାଇଁ ହଏ। ଦେଖୁଛ ଗୋ, ହେମାନେ ଉଲ୍ଟା କାଁ କାଁ ବୋଲି କହୁଛନ୍ ନା, ମତେ ଫେର୍ ଗାଲି କରୁଛନ୍ ଯେ। ମତେ ସବୁ ଖାଇ ବୋଲବୁ, ମତେ ଭାଇ ଖାଇ ନି ବୋଲବୁ। ହଏ, ଭାଇ ଖାଇ ନି ବୋଲବୁ ଗୋ ମା, ତାର ଗୁଟେ ନ ଭାଇ ଅଛେ। ନା ରେ ଭାଇ। ନା ଗୋ ନାନୀ, ମୋର ଗୁଟେ ନ ନାନୀ, ନା ଗୋ ନାନୀ। ମୋର୍ ନାନୀ ମତେ ଖୁଆସି, ପିଆସି, ମତେ ସବୁ କରସି। ଯେ ଯଦି ମୋର୍ ଭାଇର ହିସାବେ ଯେ କହେବା ବେଲେ, ତାର ଠାନେ ମୁଇଁ ଜୀବନ ଦେଇଦେସି। ଘନ୍ତା ଖାଇ ପଛେ ବଲ। ନା ଗୋ, ହାତୁ ଗଲେ ଲାଖ, ସକାଳ ପାଇଲେ ଆର୍ ଗୁଟେ ଦେଖ। ତିନ୍ ପଟ ନେ ଯେନେ ଆଡଜଷ୍ଟ ହେଲେ ବି ଚଲବା। ଘନ୍ତା ଖାଇ ବୋଲେ ନାଇଁ ବାଧେ ନି କେଁ? ଆର୍ ଭାଇ ଖାଇ ବୋଲେ ବାଧୁଛି। ମତେ ବାଧି ଯାଏ। ହେ କଥା କହବାର ଆଗରୁ ଭାବବାର କଥା। କାଁ ବୋଲି କହୁଛ ନା କି? କାଁ ବଏନି? କାଁ ବଏଲ ଯେ? ଆଲୋ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ। ସେଇ ନନ୍ଦ ସୁତ ସଙ୍ଗେ ମା ବିହରିବ ରଙ୍ଗେ। ସଜନୀ ଲୋ। ସହିରେ ପୂର୍ବ ଭାଗ୍ୟ ଥିଲା ତୋର। ଭାଇ, ଭାଇ, ମୋର ପୂର୍ବ ଭାଗ୍ୟ ଥିଲା। ମାଗୋ ମିତା ମାସ ବୋଲି ଘରକେ ଢୁକା ଲାଗା, ଦେଖ ତ ମୁହଁ କେନ୍ତା କଥା ମାନେ ବାହାରୁଛି ଯେ। ଯେ କାଁ ବୋଇଲେ ଯେ? କାଁ ବୋଇଲେ? କେଡ଼େ ଲାଜ ଲୁନା କଥା ଜାନିଛ? କେନ୍ତା କାଁ ବୋଇଲେ ଗୋ? କାଁ ବୋଇଲ? ହେ ମା ରାଧିକା ବୋଇଲେ ବାଇକି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ତାଙ୍କ ନାମ କହୁନ ପାଉଲ ଜାନକ। ମୋର ହୃଦୟ କମ୍ପନ ହେଉଅଛି ଜାଣ ମକର ଲୋ ମକର ଲୋ ମକର। ମୁଇଁ କାଇଁ କହିଲି ରେ ମା? ହେ ମୋର ମନ୍ଦିର ରକ୍ଷଣୀ ଲୋ ମକର। କାଁ ବଲସୁ ସେ କାଁ ପିଲାକେ? ବଲସି? ମେ ପିଲାକେ ପରେ ଭଞ୍ଜା ବଲସି ଲୋ। ନିଜର ଭଞ୍ଜା ନିଜର ପୋର ସମାନ। ଆର୍ ହେନ୍ତା କଥା କେନ୍ତା କହେସ କହ ତ? ହେ ପିଲାକେ କାଁ ବଲସୁ? ଭଞ୍ଜା ବଲସି। ଭଞ୍ଜା? ହଁ। ମା ଗୋ, କେତକିରି ଭଞ୍ଜା ତ? ମା ଗୋ, ମୋର୍ ନିଜର ଭଞ୍ଜା। ହଁ, ନିଜର ଭଞ୍ଜା। କେତକିରି ନିଜର? ପୁରା ନିଜର ଭଞ୍ଜା। ଆରେ ତୁମର ଛାତି ପିଟାଟା। ଆରେ ତୁମର ନାହିଁ କଟାଟା। ନା ରେ ତୁମର, ନା ରେ ତୁମର। ହେତେ ପ୍ରକାର ଭଞ୍ଜା ଥିସନ୍ ପରେ ଦେଖ ଗୋ। ହେନ୍ତା କରି ସକ୍ସୁ ବି ବଲ। ନା ଗୋ ମା। ବନେ ଭଞ୍ଜା ମାନେ ପାଇଛ। ଯେ ଶୁନ ତ, ଯେନ୍ତା ଭଞ୍ଜା ହଉ ଯେ, ମୁଇଁ ତ ଭଞ୍ଜା ବଲସେ ରେ, କାଁ ହେଲା ହେନ୍ତା କଥା କହୁଛ କହ ତ? ଏ ମା, ଭଞ୍ଜା ବଛରା ଦେଖ ଗୋ। କେନି ଚଲେ କେଁ? ହଏ ରେ, 100 ବାହ୍ମଣ ଡାକବୁ ଯେନ୍ଟା, ଗୁଟେ ଭଞ୍ଜାର ଗୋଡ଼ ଧୁଇ କରି ପାଏନ୍ ପିଇବୁ ସେଟା। ତୁଇ ଥରେ ପିଇ ଦେ ଧୁଇ କରି। କାଁ ହେସି ବଲ? କାଁ ହେସି ଗୋ? କାଁ ହେସି? କାଣା ନାଇଁ ହୁଏ ଯେ କହ। କାଁ ହେସି ଯେ କହ। ଭଞ୍ଜା ବଛରା ଯଦି ଶାନ୍ତି ହେବେ ବଇଲେ କେତେ କେତେ ହତା ହେସି ଜାନିଛୁ? ହତା? କାଁ ହେସି? ନି ହେଲାଟା ହେସି, ନାଇଁ ଜୁଟଲାଟା ଜୁଟସି, ଆକାଶ ତରା ଛିଡ଼ସି ନା ଗୋ। ଇନଟା ସେନେ ଥୁଇଦେଲେ ଟପ୍, ହେନଟା ହେନେ ଥୁଇଦେଲେ ଟପ୍। ଆର୍ ଗୁଟେ କିଥା ହେସି। ଆର୍ ଗୁଟେ କାଁ ହେସି? ଛୁଆ ପିଲା ନାଇଁ ହେଇଥିଲେ ହେସି। ଏ, ଭାଇଟା ଦେଖ ତ। ହେସି ଗୋ ମା। ହଁ, ତମେ ଯଦି ଇ ଭଞ୍ଜା ମାନଙ୍କର ଗୁଡ଼ ଧୁଇ କରି ପାନ୍ ପିଇଲେ ଛୁଆ ପିଲା ହଉଛେ ନାଇଁ କେଁ ଗୋ? ତୁଇ ଖାଲି ପିଇ ଦେଖ, ନି ହେଲେ କହେବୁ। ଖାଲି ଥରେ ଧୁଇ ଦେ। ମୋର୍ ମକର ଘରେ ପିଇଛନ୍ ଯାହା ଜନା ପଡୁଛେ ଯେ। ଇ କଲି ଯୁଗର ବିହା ବନ୍ଧା ନୋ ପରମିଶନ। ଯେ ମକର, ଯେ ମକର ଲୋ, ହେଟା କେଡ଼େ ଲାଜ ଲୁନା କଥା ଜାନିଛ ଟା? କାଏଁ ଲାଜ ଲୁନା କଥା ଲୋ? ହଁ? ହଁ? ମାନେ ନିଜର ଭଞ୍ଜା ବଚରାକେ ହେନ୍ତା କଥା କହବ ଯେ ଲାଜୁ ନା କଥା ନାନୀ ସେ। ମାମୁଁ, କେନ୍ତା କେନ୍ତା ଲୋକମାନେ ମା ଗୋ, ଗୁଟେ ଯୁଡ଼େ ତିନଟା ଚାରଟା ବାବାଜୀ ପରେ ଧରିକିରି ପଲାଲାନ। ବାବାଜୀ? ଆରେ ଏମାନେ କାଁଟା କାଁଟା ବୋଲୁଛନ୍ତି ନା? କେନ୍ ବାବାଜୀ ରେ? କେନ୍ ବାବାଜୀ ବୋଲୁଛନ୍ତି? ଯେ ମକ୍ରଲୋ, ହେ ଛି ଛି ଲୋ ଦୁତି ଲାଜ ଲୁଜୁନା। ଛି। ଛି ନି କରେ। ହଁ? ହେ ଛି ଛି ଲୋ ଦୁତି ଲାଜ ଲୁଜୁନା। ହେଟା କା ବନେ କଥା କା କହ ତ? ଏ ମା, ଇ ଗୋପପୁର ଲୋକ ଜାନଲେ କାଁ ବୋଲବେ? କାଁ ବୋଲବେ? ତମକୁ ତ ବନେ ହେଲା ବୋଲବେ ନି କେଁ? ଏ ମା, ଗପ ସାରା ସବୁଆଡ଼େ ହୁରି ପଡ଼ିଯିବା ନା ଗୋ। ନା ଗୋ ମା। ଇଥର ରେ ରାଧା ବନେଟା ଗୁଟେ ପାଇଲା, ବନେ ପିଲାଟେ କଲା, ବନେ ଘର ବରଟେ ଜୁଟଲା ବୋଲବେ ନା ଗୋ। ଦେଖୁଛ? ହେ ଛି ଛି ଲୋ ଦୁତି ଲାଜ ଲୁଜୁନା। ହେ ଛି ଛି ଲୋ ଦୁତି ଲାଜ ଲୁଜୁନା। ମାନେ ରେ ଭଣଜା ମୁଇଁ ତାକର୍ ମାଇ, ମାନେ ରେ ଭଣଜା ମୁଇଁ ତାକର୍ ମାଇ। ବୁଦ୍ଧି କର ତୁମର ହେଲା କାମନା। କଥାବାର୍ତ୍ତା ଛାଡ଼, ଯାହା ହେବାର କଥା ହେଇଗଲାନ, ମୂଷା ଗଲାନ ଗଲି, ତୁମେ କାଇଁ ହେଟା ଧରିଛ ନା? ହେ ଛି ଛି ଲୋ ଦୁତି ଲାଜ ଲୁଜୁନା। ଛି ଛି ଲୋ ଦୁତି ଲାଜ ଲୁଜୁନା। ମାମୁଁ ଗୋ, ଇ ମୋର୍ ମକର ଘର ନାଇଁ ଜାନବାର୍। କାଁ ହେଇଛେ ଜାନିଛ? ଆରେ ସ୍ୱାମୀ ଥାଇ କଲେ ପିରତି, ସେ ନାରୀର ନର୍କରେ ଗତି ରେ, ସେ ନାରୀର ନର୍କରେ ଗତି। ମକର ଲୋ, ଯେନ୍ ନାରୀ ନିଜର ସ୍ୱାମୀ ଥାଇକରି ପର ପୁରୁଷ ସାଙ୍ଗେ ସମ୍ପର୍କ ରଖଲେ କାଁ ଜାନିଛ? ତୁଇ ନି ଶୁନ୍ ପାବା। ଇମାନେ ନି ଶୁନ୍ ପାବା। ଏ ବା, ପଇସା କମାନି ହେସି ନା? ପଇସା କମାନି ହେସି। ମକର ଲୋ, ହେ ପଇସା କମାନି ସିନା ହେବା, ଇଆଡ଼େ ଘରେ ଭରୁତୁବାର ହାଡୁ କେତେଲେ ଘରୁ ପଲଉଥିବା ଶୁନ୍ ନି ପ। ନିଜର ସ୍ୱାମୀର ଆୟୁଷ କମସି ଜାନିଛ? ଆଗ ତ ଚଲବୁ ବୁଲବୁ ରେ ବଲ। ହଁ, କେ ଜାନେ? ହଁ ଗୋ ପିଲା, ତମେ ବି ଦେଖ ତ। ଖେତ ଖଳା ପଡ଼ିଆ ନି ପକା, ଯେନ୍ତା କରି ବି ଧାନ ମୁଠେ ବୁନି ଦେଇଥା। ଆମର ମାଝି ମୁଷର କଥା ତ ଗୁଟେ ଯାଏସି ନା। ନା, ନା, ହଁ, ହେ ସ୍ୱାମୀ ଛାଡ଼ି କଲେ ପିରତି, ସେ ନାରୀର ନର୍କରେ ଗତି ରେ, ସେ ନାରୀର ନର୍କରେ ଗତି। ହେ ସ୍ୱାମୀ ଛାଡ଼ି କଲେ ପିରତି, ସେ ନାରୀର ନର୍କରେ ଗତି ରେ, ସେ ନାରୀର ନର୍କରେ ଗତି। ମାନେ ରେ ଭଣଜା ମୁଇଁ ତାକ ମାଇ, ମାନେ ରେ ଭଣଜା ମୁଇଁ ତାକ ମାଇ, ବୁଦ୍ଧି ବିବେକ ତୁମର ହେଲା କାମନା। ଛି ଛି ଲୋ ଦୁତି ଲାଜ ଲୁଜୁନା। ଛି ଛି ଲୋ ଦୁତି ଲାଜ ଲୁଜୁନା। ଯେ ଶୁନ ତ, ଇ ଗୋପପୁର ଗାଁ ଗୁଟେ ନ ରାଧା ଅଛେ ମୁଇଁ। ହଁ? ଆର୍ ରାଧା ନାଇଁ ନ? ରାଧା ପରେ। ଗୁଟେ ତ। ଆର୍ ରାଧା ନାଇଁ ନ? ଦେଖୁଛ, ଯେ ମକର ଲୋ, ଏଟା ହଉଛେ ବେକାର କଥା ଜାନିଛ। ଆର୍ ତମେ ଯେତେ ମତେ କହିଲେ ବି ନାଇଁ, ଆମେ ତମର ସାଙ୍ଗେ ନାଇଁ ଯାଏ। ଯେ ଥରେ ବାବୁର ଯା, ଭଲ୍ ନି ଲାଗଲା ପଲେଇ ଆସବୁ। ହଁ ଗୋ, ଟିକେ ବି ନାଇଁ ଯା, ଭଲ୍ ଲାଗୁ କି ନାଇଁ ଲାଗୁ ନାଇଁ ଯା। ଏ ମା, ଅଗଣ୍ଡି ଅଛେ ବାବୁ ଘର, କୁକୁର 15 ପଟ ଅଛନ୍, ଧୁଆ ଲାଗିଛନ୍। ମୂଷା ଗାଡ଼ି ଆଠଟା ଅଛେ। ଆଠଟା ଅଛେ। ବୁଝିଲେ ମା? ଆର୍ ଲାଇନ୍ ଟ୍ରକ୍ ଦେ 10ଟା 15ଟା ଚଲୁଛେ। ହଁ। ଆର୍ ତାର ବିଲ୍ଡିଂ ଦେଖୁ ନା, କାଣା କାଣା? ହେଟା ଯେ ଦୁଇଟା। ଯେନ୍ ପଡ଼ିଛେ, ହଁ। ଅଚିନ୍ତା ଗୋ ମା, ଏସି ବି ଲାଗିଛେ। ଯେ ମୋର୍ ଯିବା ନାଇଁ ନ ହେଲା। ଦେଖ ମା। ମୋର୍ ଯିବା ନାଇଁ ନ। ଗାଁ ବୁଆର ଯାଉଛେ ଆର୍ 6 ମାସର ଛୁଆ ଖାସୁଛେ ନା। ତୋର ଜମିନ ପଡ଼ିଆ ପଡୁ କି ଯେନ୍ତା ହଉ। ହଉ ରେ ହଉ, ମାଖନ ଶୋଇଲା କଖାର ଲୋ।